ตนนาโดนนิณท่องงาเยชาเซนนะคุก้อซาตะกะริท่องต้อยะชิเซบจีนิเนยุนละบิจองงาเยณท่องเซเซคุนิซอนละต้องเยตะนิงนุยนิยางุนะริตาจีเมยังกุมยุเนตาตระเยเนยินเจมุวงญีฐานะตาตระรอท่องงาเปลี่ยนบวายอุสิฐานะสะบุติริเบมันโดอตวินเวสิยินเจมะปิโลอติ ตาธนาปูชาญาติมิงคลาเตียอหลุรอทุตมะตะเพ็งอคันนะไนชาวดณิตาจิเมียงกุมยุเนมิ้นตมะลันอมัชชิจีนะเผ่มิบะมะอายีสุหมู่ทาฤขွန်သိန်းสันมะนวณีวินตะมีนันเอ็งเจลสันตา ခွန်လီရိုစံမိသားစုတို့၏အမတဒါနာဓမ္မဒါနာအဖြစ်ဖြင့်ဟောကြားအပ်သောမိတ်ဆွေစစ်ကိုရှာဖွေခြင်းအကြောင်းတရားဒေသနာတော်ဒီကနေ့ညတော်သဖြင့်ခန္ဓာကိုယ်ရွှေဘုန်းတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုံပြုကာတိကျွဖွဲ့ဆောအပ်သော วนนาปนามอาทิตะกาถาโกยุสุปูโซจิ้นภิ่นสะติญญายะอ๋อยโยกัปปะโกติหิปิยัมปะมียังกาลังกรณโตอดิโตกะรานิเขรังกะโนโลกะหิตายานาโทนะโมมากรุณิกัตตะตัตตา ယောနာထောဝိနိယမြားစွာတတ္တဝါဤချမ်းသာစီးပွားလိုလာတောင်းတကုံပေါင်းခါသဖြင့်နာထမိညာချင်းရှင်တော်မြတ်ဖျားသည်ကမ္ဘာကောတိဟိပိဂရေကဘာအရေးအတွက်သင်္ချာတို့ဖြင့်တော်လဲအဘယ်မယံဤတွေ့တိုင်းတာဖော်ပြခြင်းငါမစွမ်းနိုင်မသော ကာလံလေးအသင်ချေတိတ်တေကဘာရှိကြသောကာလပတ်လုံးလောကဟိတယတတ္တလောကဤအကျိုးစီးပွားအလို့ငါအတိတုကေရဏီဥစ္စာအသက်ချေလေအင်္ဂါမေတ္တာကြီးမှာသမိသာနှင့်တထာဇနီဆွန်ခြင်းကြီးဟုကျက်သီးထဝဲငါသည်အစုအလွန်ခဲရင်တော်မူရုကို ကရုဏာဖျားဖြစ်ရန်ဤတန်ကြိုးကုပ်အားထုတ်တော်မူရသည်ဖြစ်၍ခေရန်လက်ချေမြေလုံးအသက်ဆုံးလည်းနှလုံးစိတ်ဝံကိုယ်တော်ဤပင်မနှင်းသို့ကတောဝါဒနာချိန်ဖျားစွာရောက်တော်မူခဲ့ရရှာလိမ့်မည်မဟာကရုဏီကတ္တသတ္တဝါများယင်ဝေသားကဲ့သို့တနာချေခင်မှာကရုဏာရှင်ဖြစ်တော်မူသော ဒါသနာထသောဝိနည်းအမြာစွာတတ္တဝါဤချမ်းသာစီးပွားလိုလာတောင်းတကုန်ပေါင်းခါသည်ဖြင့်နာထမိညာထိုးရှင်တော်မြတ်ဖျားအားနမောယုတိပြောင်းပြော့မန်ကိုလျော့၍ကရောယုအကျိုးရှိခိုးခြင်းသည် အထွေဝဲတူးစင်စစ်မသွေဖြစ်ပါစေတည်းမိတ်ဆွေစစ်ကိုရှာပွေခြင်းလောကလူတွေမှာမိကောင်းဆွေကောင်းရှိဖို့အရေးကြီးတယ် တူတူတယောက်ထဲနဲ့လှုပ်ဆောင်လို့ရနိုင်တဲ့ရှိသလိုအများနဲ့ပေါင်းစုပြီးလုပ်ရတဲ့အလုပ်တွေရှိတယ်။ရှိတဲ့အခါမှာမိမိဘဝအရာရာခက်ခဲတွေကိုကျော်လွှားနိုင်ဖို့အတွက်မိကောင်းဆွေကောင်းနဲ့လက်တွဲပြီးတော့သွားကြတာ။တူတူတူအမိပြုပြီးတော့မှအောင်မြင်မှုကိုရနိုင်တယ်ဆိုတာဟာ လောကရဲ့သဘာဝတရားတစ်ခုပဲတူတူတယောက်ထဲနဲ့အောင်မြင်ကြတာမဟုတ်ဘူးတူနဲ့တူမိပြုပြီးတော့အောင်မြင်ကြတာဖြစ်တယ်ဥပမာလေးတစ်ခုစဉ်းစားကြည့်လိုက်လွယ်လွယ်လေးတူနဲ့တူ
ပေါင်းစည်းလှုပ်ဆောင်ရတယ်ဆိုတဲ့သဘောတရားလေးဟာဒုတိယလမ်းလျှောက်တယ်ဆိုတာဆိုလမ်းလျှောက်တဲ့အခါမှာကိုတယောက်တည်းသွားတယ်လို့ထင်တယ်မှန်ပါတယ်ကိုတယောက်တည်းပဲသို့တော့ကိုယ်တဏမှာရှိတဲ့မတူညီတဲ့အင်္ဂါရပ်တွေပါရှိတယ်ဆိုတာတတိထားမျက်စိရှိတယ်နားရှိတယ်နှာခေါင်းရှိတယ်ခြေလက်အင်္ဂါတွေရှိတယ်ပေါ့ ไอ้เทมเลนช่องตาอ่อมเมียนๆช่องได้ปุ๊ด้วยฉิรอบชื่อโหเลยหลูเลยลั้นช่องเมียนมัมมัดต้อนเนี่ยอ๋อญัสิชื่อโหเลยหลูเลยจันเนี่ยขันธ์กูเองกาใส่ไปเล็ดดิก็นี่หลุยันล้วปี้รอปี้ดาสุดะขันธ์กูก็นี่ชื่อโตลุอย่างล้วปี้ได้สุดะหาเลยป่ะถ้าแล้วปูบ้องสอนเยหมู่เว้ยลูกเปล่ามาเว้ยเพชร เนาะญัสสิจิแลไม่ผิดผู้ฉิรอบจิแลไม่ผิดผู้ญัสสิฉิรอบนครเนี่ยแลไม่ผิดผู้จันเนี่ยขันธ์กูใส่ไปนี่ป่าได้ถ้ากูกูไปสร้างจิญัสสิอ่ะบ่ลุบไปเลยลั้นจิไปฉิรอบก็บ่ลุบเลยลั้นหมอมาตะลั้นจิ ထိမ့်ပြလက်ကလွှဲပြီးတယ်ဆိုရှစ်တူးလို့ရအောင်လွှဲပြဒါလည်းပူပေါင်းဆောင်ရွက်ခြင်းတစ်မျိုးပဲเนาะပူပေါင်းဆောင်ရွက်ခြင်းတစ်မျိုးပဲအဲ့ထက်ကခြေတော့ပြတ်နေမယ်ဆိုရင်လမ်းလျှောက်ဖို့မလွယ်ဘူးမျက်စိမပါဘူးဆိုတဲ့လူတယောက်ကလည်းလမ်းဖြောင်းမှာမဟုတ်တော့ဟောတခုချိုးရင်းလိုက်တာနဲ့ဘဝမှာဒီအစဉ်ပြေမှုကရောကြသွားတယ်ဒါဟာ ဘဝဟာတယောက်တည်းလောရတာမဟုတ်ဘူးဆိုတာကိုယ်ခန္ဓာကိုယ်တစ်ခုတည်းမှာနေပဲပေါင်းစည်းဆောင်ရွက်မှုပေါင်းစည်းထားတဲ့သဘောတရားကိုနားလည်ဆောင်ရွက်ကြပါဖြစ်။နောက်ဥပမာတစ်ခုပြောအောင်။ချောင်းမဲ့ဖြစ်ဖြစ်မြေးဖြစ်ဖြစ်ဟိုဘက်ကန်းကိုဖြတ်ကူးခြင်းနဲ့ဖြတ်ကူးခြင်းလို့ရှိရင်လှေနဲ့လူနဲ့ပေါင်းဆက်ရတယ်။နေရဲ့ဆို လေနဲ့လူနဲ့နှုတ်ပေါင်းဆက်ရမယ်လေကြီးလေဟိုဘက်ကမရောက်ဘူးလူကြီးလေဟိုဘက်ကမရောက်ဘူးအဲ့တော့လေနဲ့လူနဲ့နှုတ်ပေါင်းလိုက်တာနဲ့တပြိုင်တည်းဟိုဘက်ကအချောချောမောမောရောက်သွားတယ်လူကလေစီးသွားတယ်ဆိုပေမဲ့လေဟိုဘက်ကရောက်အောင်လူရဲ့ဆွမ်းဆောင်မှုတွေပါတယ်နော်လူမပါဘဲနဲ့လေကဒီတိုင်းမသွားဘူးမျောသွားမှာပဲအဲ့တော့လူနဲ့လေပေါင်းစည်းပြီးတော့ ဆောင်ရွက်တယ်ဆိုတဲ့အဓိပ္ပာယ်ထင်ရှားတယ်ထို့တူပဲဘဝခရီးကိုရှောက်လန်းကြပြီဆိုရင်ဘုန်းကြီးတို့တွေလက်တွဲပေါ်ကိုယ့်ပေါ်မှာမေတ္တာတရားကြီးမားတဲ့မိတ်ဆွေဆိုတာလို့ရပေါ့မိတ်ဆွေရဲ့အကူကြီးမိတ်ဆွေရဲ့လမ်းညွှန်မှုတွေမိတ်ဆွေရဲ့ထောက်ပံ့နေတဲ့မှာဘဝဆိုတာအောင်မြင်ချီးပွားနိုင်တာဒါမှန်းလေ အဲ့လိုလူလောကလူတွေဟာအပေါင်းအသင်းနဲ့နေကြတဲ့အခါမှာကိုယ်နဲ့အတူလက်တွဲတဲ့ပုဂ္ဂိုလ်ကမိတ်ဆွေစစ်ဟုတ်ချင်မှလည်းဟုတ်တယ်အဲကိုယ်နဲ့လာလက်တွဲတဲ့ပုဂ္ဂိုလ်ကမိတ်ဆွေစစ်ဖြစ်ချင်တယ်ဖြစ်တယ်အတူလက်တွဲပေါ်တရားဟာမိတ်ဆွေစစ်ဖြစ်မှကိုလိုရခရီးကိုရောက်ရှိနိုင်တယ်မိတ်ဆွေစစ်မဟုတ်ဘူးဆိုလို့ရှိရင် လူရစကားမရောက်နိုင်ဘူးဘလောက်ပဲပူပေါင်းပူပေါင်းအဲ့ဒီပုဂ္ဂိုလ်ဟာအကျိုးပြုမှာမဟုတ်ဘူးကိုဒါကြောင့်မို့ရသော်ဘုရားကမိတ်ဆွေနဲ့ပတ်သက်ပြီးကြီးပွားတိုးတက်ဖို့လူဘဝရလာတဲ့အခါမှာပထမဆုံးခေါ်တဲ့မင်္ဂလာဆိုတဲ့အထဲမှာကြည်လိုက်မိတ်ဆွေနဲ့ပတ်သက်ပြီးအသေးဝနာစဘာလနံဗဏိတံနဲ့စသေဝနာဆိုတဲ့စကား မင်းပေါင်းသိလို့တော့မယ်ဆိုရင်အသိဉာဏ်ကင်းမဲ့တဲ့လူကိုမပေါင်းနဲ့အသိဉာဏ်ရှိတဲ့လူနဲ့ပေါင်းဆိုတာဒါအခြေခံမိတ်ဆွေတူကိုဖော်ပြလိုက်တာပဲเนาะအခြေခံမိတ်ဆွေဖော်ပြအသိဉာဏ်ရှိတဲ့လူနဲ့လက်တွဲဖို့ဆိုလိုတယ်အသိဉာဏ်ရှိတဲ့လူနဲ့ပေါင်းမှကိုလို့တဲ့အလို့ဟာအောင်မြင်တယ်လို့ဆိုမှာအောင်မြင်ဒါကြောင့်အဲ့ဒီအဓိပ္ပာယ်ပဲ
throne and let we worry. Manager low my boguru. See why he jammy my boguru. Call I dega. Through a pinya yi chingo. Susan Ravelli. Pinya yi chinsi de bugu, kara. Pinya yi chimisi de bugu, ne, puvon lo like mesu, deloitte chopsico. Changing Lima moves his genial Lunganga in Ari, come just see one in eh? Lima Janja Mujo Lunganga in Ari, Omian one in eh? Tite Pegu Sulura Mingala Sura Chipa do de Lubior. And I reach him, Tika, Yichi de Mo. Reach him be like de. A dinya machine lumi, a dinya machine lumi, a dinya machine lumi, lemaduene, a dinya machine lumi, let duel. ตรุสุโลเลยบ่บาเว่ผิดๆอบ้องติเนี่ยปัดเสร็จพี่เมษวะพญาฮ้อถ่าได้สิเลยบ่เนาะอบ้องติยื้อพี่สุดแล้วคําดุริยะเนี่ยยีเช่นหาโกเรตาได้หลุเลยผิดๆผิดไปโกเนี่ยดันดุผิดแต่หลุเลยผิดโกอ๋องเน้จาได้ปกโกเลยผิดๆยีเช่นด้วยขออาภิญโกเรเน้จาเลย อะไรอีเช่นเนี่ยบัดเดลล่าลงอีเช่นเนี่ยเมษวะพญาฮอดาเลยนิหินาเทวีปุริโตนิหิยติเลยก็เลยเอาดันจาเรลุเนี่ยปองลงอีเช่นก็เลยเอาดันจาตัวเลยเอาดันจาเรลุเนี่ยปองเองเอาดันจาตัวพาเนี่ยดูรงสุรุษเองทวินทูเรลุเนี่ยนายาสีเรลุมาดูปยันสวาโตทวินทูเรลุสุรา ตื่นเนี่ยลีตัวเอาอย่างตัวเลยไปตื่นเนี่ยเส้นตัวเราเนาะตื่นดูวิสุรุษิตื่นเนี่ยลีตัวเอาอย่างเลยไปเออเราก็เลยเอาดันจาเรลุเนี่ยป้องเนี่ยลุเนี่ยตื่นดูเรลุเนี่ยตัวดูตู่ลีตู่ลีเอาจากตัวเลยเอ้ยนายนุตรายนุสีเรลุจาระพุทธลวาบีพุทธลวาบีสีก็เมียนละทีเดียว เมียนลีตัวอะไรเมียนไหลลาลีดิลูกถ้าจะมุ่งเมื่อสัปดาห์คุณเอาดันจาระลูเล่มาป้องเนี่ยมาป้องเนี่ยสัตว์ดูเสียมาเดินเนี่ยลูกเบี้ยวละเนาะเสียมาเดินเนี่ยลูกสรุปเลยป้องเดินศาสนาเนี่ยลูกสุระเสียอันนี้เนี่ยป้องเดินศาสนาเบี้ยวละดูนี่เนี่ยลูกเบี้ยวละเลยมหัศจรรย์เนาะเสียมาเดินเนี่ยตัวจันยานี่มีอยู่เนี่ยลูกสรุป ทุกทีเวก็เนี่ยยิ่งเช่นตัวเรื่องเนี่ยบางอย่างก็หาดันดูเลเวลเอาไปดันดูนิมิตเอาไปจีบอดูเด่นอะไรเนี่ยถ้าดันไม่เอาไปถ้าชาวโมกูเรตตาเรื่องเนี่ยมีเรื่องบางมุดดูเลยปัญญาญาตาเองตุสิอาปัญญาญาเมตุยขอมีอมีนตาเรื่องก็อาตุสิอาตุยขอริยา ป้องนาตินากาสาบีโร่ผมว่าไม่วิจิตรน่ะชนะเรื่องเนี่ยป้องมาก็มาวิจิตรกุญญาตราอ้อนเนี่ยตัวป้องเองคุณเทียหาไปยังชีวยังเนาะอะไรที่เป็นมิวสุลุระป้องเราลองกันมาป้องตินีหาดังว่ายึดจีเร่ชีกันสาบีโร่ป้องตินสุลุระดังว่ายึดจี เสียงเนี่ยเดียวมันเบี้ยวเนี่ยชี้กันซะยศวิญญาณเขาเบี้ยวเจดีฮะลูมิโอเนี่ยเลยมันใช่หูบาดาเดียเนี่ยเลยมันใช่หูลูโลกะลูบัวเนี่ยเว้ยตั้งใส่ลูดาริเนี่ยเว้ยตั้งใส่เนี่ยกูเกี่ยอะไรฮามฮอบุลลูลูอาเมฮับชิดที่สินาเลอติยูอาเมย์ยับชิดโอ้กูเกี่ยจริงเลย แต่ตัวนี้ก็เลยดีเดี๋ยวปัญญาเดียร์เนี่ยปัญญาเดียร์ลูกเบี้ยหลาเลยเพื่อสุราปัญญาเอ็ดติงกิดดัดคู่ที่ปัญญาดูพิสุโลอมยันตัวบีสุดติงกิดดัดตัวเอ็ดมาดัดคู่ปีเลยเด้อเอริบเวฮะกู้เวบูลาสกู้เวบูมโหยาทาร์เรปัญญาฮะกู้เวนิบูลาสกู้เวบูมโหบาลูฟุต้องเช่าบูดับเสร็จเลย Yes, of ya, so Maria, leve, to do we. Then you are me,
Then you be there, come on, let me be one. Sasabiro, don't charm, eh? Don't charm, be sure, come on. Tea don't charm, chin young, people are there, Joe Jesuri, yah. Long and the cua, but I'm not the Eugene of a sad. That's why I have so much the other little thing you jam, sir. Loga Luriha, Joshi, the Pinyas and Gondian. See what Losa Luyare, Twins Aluyare, Pinyayati, a beginning of Pinyayati, Mandamia. The Gayaro good gongs on talk with Jimmy Yari Pitty. They beat a Luga, go and miss you. They beat a book, go and miss you. Cookies of Pinyari, Muso, she. Chingami, Biomasin, Timinchani, Hinchani, Alabianyame, Dintar, Mompony, Pinya, Dintar, Mompo Dade, Twins Alu Yadavi, Hinchani Dade, Twins Alu Yadavi, Twins and Puno Yadavi, Satapshimbo, no? We teach another pissim, Chana, Gore and load up be so they come. Gopinya saw Arne, Ludiha, then we want your option, I need. Yes, of Yale, Dahago Horabe, no? Yes, of Yah Horrid him, eh? A chicken jarry, Nisa Nidia. Ludari, Omian Nidia, Ludari, Lina Genone, Chetti, Chibe, Colon, Eradi Hora. Put up Wimbola Genya. Two charre, lunch on it, two charre, a decent. We put the name, she. Janaro, allowed to do it if you knew it, bomb too. No? No, God, dream my channel, but. Nibinyari, Yoso Shire, Pashine, Saibuyi, Nibinyashire, Gontolo de Nibinyashire, Hore Biore, Nibinyashire. Sadapin, Pelo Pepsipin, Loga, Tanya, Chiba today, ye drink. Binyaya, Tamuva, Pianai, Mudo, Solo. Any Binyari of Ayaro, make on Sigonisia Yara. Say, I got the Magonisia, Yachara, said. Eh, Lolo be Sure Kama. Sentaura Lusaraha Agunisra Loachet de Shine. Loachet Shine, the Dibe may gonsu goni Shire, Gunide may gonsu goni Loni. Eri may gonsu goni Sura. Pelu Pogo Mugu, Tamaya Malay. Gone do need I may gonsu gonla. Sura Lugu. Yes, of Yaga. D. Dogdamma, Shinne Hoja Tapit. D. Doga, Hiri Dolu Corre. Hiri Sura, Shechen Lutabe Yar. Shechen Sura, Magone, Lo, Mahuda Loa Machete, Dalu Yi Chindakube. Luro Lugom Chipoya, Magona Loda, Shetama. ลูกนี่ลูกเลี้ยงออกมาไม่เสร็จแต่ผู้สรแล้วลูกเดียวฮะโอ้ดูก็ไม่ขึ้นน่ะถ้าเสร็จเด้สรแล้วลูกจะได้ท่าสกามาเปล่าเยราดูที่ลูกหาไม่เปล่าหรอกหมอผู้หมอเด้ลูกดีอุ้มมาแม่กบายนายมาเสร็จเด้โคยมาเสร็จเด้มาดูลูกโซโลที่มาเสร็จเด้สาธุเยบอกทุกเสียลูกดีเนี่ยปฏิหลานเสร็จเอาสรแล้วไอ้มากองเนี่ยลูกดีเนี่ยปฏิหลานเสีย มากองเนี่ยเอาดีเนี่ยปฏิหลานวิโรคงไม่อยู่มีเสียแชร์ไปที่เอาดีอ่ะมาเอาดีเนี่ยเอาดีไปดูเสียจุลเนี่ยเอาดีคนอ่ะสอดีไล่เนี่ยงาวดีละพอบเช็ดเนี่ยเอาดีตาเรียแชร์ไปเอาดีสิไปไอ้เรื่องแชร์ไปเอาดีอยู่เช็ดได้ปุ๊บโอ้ฮิริโตมาเช็ดได้ถ้าลุยเอ็งคงจะคุยไป อันนี้ก็ยินเนี่ยเลยไปแต่งตาลุยอะไม่สวยไม่สวยสิกูชาวบุรีรัมย์ฮิริโตดันสวีโรมยาสวาบยาการทางอาบงเนี่ยขอราชิเลยอันนี้โตเป้ลูกวันนี้วันตุนีเด็กสกลงนี่เนเน่ป้าวาลีกวยพิจารณาลีโรชิเลยต้องยาชาวเสตต้องสามยาวงานงานเสร็จมาต้องยาชาวเสตต้องสามยาวฮิริสัตว์ชาวเลยชิ นักคุณจะลงหาได้ไหมตุนีได้ปะฮิริสันเนี่ยฮิริโตตาตัวต่อไปพอลาจีนเจ้าพระเจ้าฮอร์เรสระมาดู
ก็เปียชานะเลยเหลวเว้ก็เปียชานะขิกาลาอะเพียงเนี่ยก็เปียชานะเลยห้อยาจีนจองเลยก็เปียชานะเลยโตๆบางทีสะสะยังไม่ไม่สวยไม่ป้องยังไม่ปุ๊กโกถ้าริโหลั่นหญ่หมู่ปิ๊ดเนี่ยอัจฉะเนี่ยก็ลงว่าตุญญีเลยป้อทีนี้มาหิริสักก็ไม่ห่อหูหิริตกตันก็เว้ห่อมั้ยเนาะ อารมณ์นักคุณสรุปว่าดูนี่มาตาไรเดียร์เรียจีเวมาตาไรเดียร์สุระมีมีด้วยมาตาปีรอมีมีบัวมาต้องชาบุทุสุรุระบ่ต้องชาลุชิโคตรเกาะเมียเดียร์จูริยาลุโคปัญญาเต็นท้ายเอริปัญญาโกต้องชาปีรอบัวเย่เข้เข้เร็วพิเศษเนี่ยบ่เอร่าลุเวหิริตุตัน นายุมาตาบีรอถ้ากูต้องชาบีกูบอกลันจองช่องแดงจูซาผิดฮิริตุตันผิดปอลาเรียนเจ้าเนี่ยปฏิบีรอทำไมเจ้านี่เนี่ยสารนี่จะคือพอทุกทาราชิดพระเจ้าที่ตุตันกูมีสอบพิจารณาเลยทุกสารอสารนี่ก็พาร้องทุก เนี่ยสอบยังมาเป็นเกี่ยมาอันนี้แกสอบวิโรพระนันทีพี่มาเจ้าว่าฉันอะไรเพื่อมาหน้ามิวกะตัดเหตุดูสิเพื่อมาหน้ามิวตัดเหตุจีมาตาลีเดียวเทเวมวยฟ้าเลยตัวหาเส้นละชี้จัด เชคเกะสู้จังเลยไม่ได้มาเกาหลีเลยพ่อพ่อพี่พี่ก็ทราบไปแล้วชาวเวสุท่องได้เลยอยู่สนิทใจชาท้าดูเนี่ยชาท้าดูเอ็มยี่ชาท้าเรียกพี่เสียวซะด่าเรียกสนิทใจอาการไรอาการไรตึงสีทาร์เส้นเนี่ยเอ็นเนี่ยมาดันเด่นทาร์สิเอริมาดันเด่นทาร์เลยยันนาได้ชีริเอริมา ดอกกุเจว่าชนะเลยเอ็ดที่จีเดียเดี๋ยวเยาเด็กเข้ามาตัวมวยสักกันเมตตาลีเดียวเพ่มวยพอบีเพราะว่าสุรานเอาส่งสมตัดตัวจ้าลูได้ลูได้ฮะที่ได้แม่นอายุนี้ยาลาบีสิเพราะว่าเด็กคือสมตัดตัวจ้าลูพี่เด็กเอริมาเพราะว่าเด็กคือสมตัดตัวเด็กเข้ามา ใจเด็ดตาตัวมีกะที่เป็นสิริวสิมันขังไว้อะไรปะดูเรื่องจันนาสุรมวยไทยไม่ลืมชิวตูดูเรื่องไปนะปัญหาอะไรเดี๋ยวพูดไปหรอปัญหาไทยเนี่ยทรัสตีเลยปะมีแบบมีอยู่เรื่องขันทางอะไรปัญหาเราได้ยินเสียงอะไรลูเรียสิ่งเนี่ยเอ็นเนี่ยตู้ลาบีรอ เยรนาเรียดีพยาบีโรเสียงเอ็นดีสิบยาเรปอตรูปัวเลทกาชางเรปิสีเรียบารีบารีวิบาลเลทกาญาเรปิสีเรียบารีบารีสักคนเสียงเนเอ็นเนพยาไอเสียงเอ็นพยาบีเยรนาเรียวไลบีโรชีเรสิมังคังเวบุเยรนาปิสีเรียวไลบีโรเสียงเนเอ็นเน ไล่หลังเสียเสียเลยไอ้ตัวที่ด่าเลยก่อนเนี่ยมาพาเวลาพาด้วยมีดอ่ะตัวผู้ชายด่าเรื่องพิเศษส่วนผู้ยอมพายอมชีรอกุตัวชายด่าเรื่องพิเศษสิ่งนี้ผู้ยังพี่มีชายด่าเรื่องพิเศษสิ่งพี่มีเรื่องพิเศษทุกทัวร์ผู้ยังด่าเรื่องพิเศษตัวพี่มีเรื่องชายด่าเรื่องพิเศษ อ๋อพี่เรียนมีเรื่องเล่าไม่ใช่พี่เรียนรู้ใจเด็ดสรุปตัวสิ่งที่ว่าบลูดูไม่รู้ซะต้องมาคงอมยาบยาลาเรดีพี่ซีเรียลูเรียช้าช้าบีรอที่ได้แม่ทับยิ่งเข้าใจละที่ดูเรื่องเล่าลูเรียตีตัวพี่ซีเรียที่ได้แม่ทักยาละมันอะไรที่ได้แม่นี่
ဒီနေ့မှာကုတ်ကိုင်းလန်းစုံနာမှာရှိတယ်ချင်းချောင်းပဲလေးဆိုတာရှိတယ်မဟုတ်လားချင်းချောင်းနန်းတော်ဆိုတဲ့နာမည်နဲ့ချင်းချောင်းပဲလေးဆိုတာရှိတယ်အဲ့ဒါမှချမ်းသာတဲ့တရုတ်တစ်ထည်ကြီးကသူ့အညီကိုနန်းတော်ကြီးလို့ဆောင်ထားတာလေခုပဲရှိတော့တော့လူမရှိတော့ဘူးသာသမီတွေလည်းမရှိတော့ဘူး ခုပိုင်ဆိုင်သူကသူမျိုးຫນွယ်မဟုတ်တော့ဘူးလေအားလုံးထားပြခဲ့ရပြီဒါကနမူနာလေးတစ်ခုထုတ်ပြမြန်မာပြည်မှာစာပွဲရတဲ့တတိတွေတချို့တို့မလွယ်မြည်တွေပိုင်သွားကြတယ်ခြေသေးလားဆိုမရှိတော့တချို့မိသားစုတော့မရှိတော့ဆက်ပြတ်တယ်နောက်ပိုင်တဲ့လူတွေနောက်ပိုင်ဒီလူတွေလည်းအခုလက်ရှိပိုင်းနေတဲ့လူတွေလေ ဒီလိုပဲသွားမှာပဲဒီတဘာဝတရားဒီလိုပဲသွားမှာဟိုရာဇဝင်ကိုလွှမ်းကြည့်လိုက်အလောင်းမင်းကြီးဦးအောင်စေရရန်ကုန်မြို့တခုံဆိုတဲ့နာမည်ကနေပြီးရန်ကုန်ဆိုတဲ့နာမည်ကိုစတင်မှတ်သွားတယ်။တမအပြင်တခုံမြို့လေးအဲ့တခုံမြို့လေးကိုရန်ကုန်လို့သမုတ်သွားတာဘေးကအန္တရာယ်ကြီးကုန်သွားပြီရန်သူတွေကုန်သွားပြီဆိုပြီးတော့ရန်ကုန်လို့မှတ် ဩမီကုန်းပေါင်းတီးဆိုရယ်ဗမာတက္ကရာ1185တဆယ်နဲ့5ခု1185အခု1185ရှစ်ဆယ်ပြည့်တွက်ကြည့်လိုက်ပါဘယ်နှခုနေကတော့လို့ဆိုတော့နော်နှစ်ပေါင်းဘယ်လောက်ကြာပြီလဲဆိုတော့အဲ့တုန်းကအဲ့ဒီနည်းနည်းဆုံးတော့ကြည့်လိုက်မယ်ဆိုရင်ရွှေရကုန်းစေတီကြီးကို ရှင်ရကုန်းစေတီကြီးဟာအဆက်ဆက်ကတီးလာကြတာနောက်ပိုင်းမှာတော့ရှင်စောပုဆိုတဲ့မိဖုရားကြီးကဒီရှင်စောပုလမ်းတို့ဘာလို့ရှိတယ်အဲ့မှာဒီရှင်ရုံးစေတီကြီးနားမှာနေသွားပြီးတော့စေတီကြီးကိုတည်သွားကြတဲ့ပုံကိုရှိသေးလားမရှိဘူးစေတီကြီးရှိသေးတယ်အဲ့ဒါလိုပဲဘဝတစ်ခုကပြောင်းလဲသွားကြတာ၄ကြီးပဲအလုံး အလုံးကထားခဲ့တာနှစ်ပေါင်းချလာရင်ထားခဲ့ရမှာခုဒီကနေ့ခေတ်ပိုင်ဆိုင်တဲ့ပုဂ္ဂိုလ်တွေဆိုနေပဲနှစ်တရာအတွင်းမှာသူတို့ထားပြီးတော့သွားကြမှာပဲအကုန်လုံးယူသွားမဲ့ပုဂ္ဂိုလ်တယောက်မှမရှိဘူးနှစ်တရာအတွင်းမှာထားခဲ့ကြမှာပဲအဲ့တော့ဒီတထေးသားလေးကယရဏပစ္စည်းတွေကိုကြည့်ပြီးဒီယရဏပစ္စည်းတွေသူတို့အလုံးကရှာပြီးထားပြခဲ့ကြတာ ငါတော့ဒါတွေဒီတိုင်းမထားခဲ့နိုင်ဘူး။ငါလည်းသူတို့လမ်းကြောင်းတိုင်းသွားမှာပဲ။အဲ့တော့ဒီပစ္စည်းတွေကိုငါယူသွားမယ်ဆိုတဲ့အတူတွေးတယ်။အဲ့တော့လောကမှာပစ္စည်းဆိုတာယူသွားလို့မရဘူးလေ။ဘာနဲ့ယူရမလဲဆိုရင်ဒီပစ္စည်းတွေကိုလှူဒန်းတဲ့အခါမှာဖြစ်ပေါ်လာတဲ့ဝန္တာပိတိကိုပဲယူသွား။လှူနိုင်တန်းနိုင်တဲ့ generosity ဆိုတဲ့အလိုပါ volition တော့မဟုတ်စတီမူလေးရှင်းဆိုတော့အားပေးတဲ့စေတနာစိတ်ထဲမှာဖြစ်ပေါ်လာတဲ့လူကျင်တန်းကျင်တဲ့စေတနာတွေရဲ့စွမ်းအားပဲငါယူသွားမယ်ပစ္စည်းတွေယူသွားလို့မရဘူးဘဝမှာအလုံးထားခဲ့ရမှာတွေချီပဲငါကတော့ယူသွားမယ်ဆိုပြီးဘုရင်ကြီးစီတိုင်ပေးပြီးတော့သူ့ပိုင်ဆိုင်တဲ့ပစ္စည်းတွေကိုအကုန်လုံး ဖိတ်ခေါ်ပြီးတော့လူချင်တဲ့လူယူဖို့ယရဏပစ္စည်းတွေဖွင့်ပြီးတော့လူချင်တာယူဖို့ပေးတယ်စတုတ္တိတာအလှူကြီးလှူလိုက်တယ်မကုန်နိုင်ဘူးဖြစ်နေတယ်မကုန်နိုင်ဘူးဖြစ်တော့လှူသွားတဲ့အခါမှာကုန်သည်ဖြစ်စေမကုန်သည်ဖြစ်စေသူစောင့်ပြီးတော့တော့မလုပ်တော့ အဲ့တော့သူ့မှာလည်းပဲသူ့အပေါင်းအသင်းတွေသူ့ရဲ့သူ့ကိုမိကိုစားတောက်နေကြတဲ့သူ့ဝန်တန်းတွေကဘိုးဘွားလက်ထက်ကြရမျိုးဆက်အလိုက်ရှိနေကြတာသူကဘာလုပ်လဲဒီဘွားမှာဒီလိုနေရင်ဒီပုံစံပဲဖြစ်မှာပဲငါကတော့ပစ္စည်းတွေပေါ်မှာမဲမဲမောမောမရှိတော့ဘူး
ตั่วถั่วပြီးတော့ရေသေးဝမဲလို့ဆိုတော့သူ့ချမ်းရံမေးတဲ့တွေကမထွက်ပါနဲ့ပစ္စည်းတွေဘလောက်ကုန်ကုန်ပြန်ရှာတာအလွယ်လေးရှာတတ်တယ်လေသူတို့ဒီပစ္စည်းလောက်ကတော့ခဏပဲသူတို့ပြန်ရှာမယ်မထွက်ပါနဲ့လို့ဝိုင်းတာတယ်ဒါပေမဲ့လို့မရဘူးသူဟာတနေ့ကျတော့မင်းတို့ဘလို့တာတာတည်ခြင်းတရားနဲ့ကျတော့ထွက်ခွာရမှာပဲအားလုံး တည်ခြင်းတရားနဲ့ဆုံတဲ့အခါတော့အိမ်မောကဆင်းရမှာပဲဘယ်သူပဲဖြစ်ဖြစ်ရန်ကုန်တို့လိုမျိုးတွေဆိုလို့ရှိရင်တော့တည်ရင်တိတ်ကြကြတောင်းထားအိမ်တောင်မခေါ်တော့ဘူးတမှတ်ပြီတော့ရှင်ဝေတန်းပို့တာပဲနော်ခုမအိမ်အေးကန်းရှိတော့အဲ့ဒီပို့လိုက်တာဟုတ်ရင်တော့မှအိမ်နေရာသေးတယ်လीအိမ်မှာအိတ်ခွင့်ရသေးတယ်အခုခေတ်မှာအိမ်မလို့မှအိတ်ခွင့်မပေးတော့ သွားပြီးတန်းပြီးဆေးရုံကရေခဲတိုက်ကနေပြီးတော့ဟိုဘက်ကရေခဲတိုက်ထဲပြောင်းတော့အေးမြတဲ့အခန်းကိုပုတ်ပေးလိုက်တယ်ပေါ့တယ်လို့ပေါ့အဲ့ဒီသဘောတရားတွေကိုဆင်းရင်သုံးသပ်ပြီးတော့သူဟာဒါတွေကိုဆွန့်လွတ်လိုက်တယ်အားလုံးဆွန့်လွတ်ပြီးတော့ဟိမောတာအဲ့ဒီခေတ်ကတော့အိန္ဒိယနိုင်ငံဟိမောတာနဲ့ဆက်ဆက်နေတာဖြစ်တော့ကြောင့် ဘဝရဲ့ချမ်းသာကြွယ်ဝမှုတွေကို renounce လုပ်တယ်လို့ဆွလွတ်သွားတဲ့ပုဂ္ဂိုလ်တွေအားလုံးဟာတောဘက်ကိုထွက်ကြတယ်တောထဲကိုထွက်ကြတယ်ဘယ်သူကမှမိကိုပြီးတော့မနေဘူးတောထဲမှာစားကောင်းတဲ့တည်တည်ဝလန်နေရှိတယ်အဲ့ဒီတည်တည်ဝလန်နေစားပြီးတော့အသက်ဆက်မယ်ဆိုပြီးတိတ်ဆိတ် solitary来了快，都在你的包啊，股票多加的，对不？都来，一对我比了，当当啷个撇脚来的，女的那不为啊，当当啷个撇脚比了，后边当，转家的当班个也股撇脚来比了，跟不他娘的少比了，哎嘛，这丫头嘛，姐姐就讲阿头比了，你啦，哎家嘛。 စံပင်ညင်ရတဲ့သိဖြစ်သွားတယ်။တရားထုတ်လိုက်တဲ့ကစံတရားတွေရတယ်၊သမာဓိစွမ်းအားတွေနဲ့နေတယ်။အဲ့ဒီအချိန်မှာတောထဲမှာပေါက်တဲ့သဘာဝပေါက်နေတဲ့စံတကူးပင်တွေတို့ဒီလိုဟာတွေရှိတာ။အဲ့ဒီစံတကူးဆိုတာလူလောကမှာခုတ်ပြီးတော့ရောင်းချမဲ့ဆိုရင်တမိုးကြီးမာတယ်။ ဒါကြောင့်မို့စန္ဒကုနှစ်ရှာတဲ့ပုဂ္ဂိုလ်တွေတော်ရရောက်လာလူတယောက်ကအဲ့ဒီတော်ထဲမှာစန္ဒကုပြင်ရှာရင်းနဲ့ယသိကြီးနေတဲ့သင်္ကန်းကြောင်လေးကိုရောက်လာယသိကြီးနဲ့တွေ့တယ်။ဘာမြောက်ဝန်သာစကားပြောပြီးဘယ်လာတော့ဆိုတောထီရလာတယ်ပေါ့တောထီရလာတော့ဘာမြတ်ထူးတယ်လဲမင်းတို့စီ တရင်တို့ပါရှိလဲလို့မေးတဲ့ခါကျအာရှင်ယသိကြီးအဲ့ဒီမှာတော့ဖျားပွင့်နေပြီဗုဒ္ဓဆိုတဲ့ပုဂ္ဂိုလ်ပေါ်နေပြီအဲ့ဒီယသိကြီးကဗုဒ္ဓဆိုတဲ့ပုဂ္ဂိုလ်ပေါ်ထွက်မယ်ဆိုတာအလုံးကသိနေကြတယ်ကောလာဟလဆိုတာကျွတ်တင်ပြီးတော့ဖြစ်လာနေရှိတယ်သူတို့ဗေဒကျမ်းနေတယ်မှာလဲဒီဟာကစာထဲမှာရေးထားရှိတယ်ဗုဒ္ဓဆိုတဲ့ပုဂ္ဂိုလ်သူမြတ်ဆိုတာရှိတယ် အဲ့ဒီပုဂ္ဂိုလ်မြတ်ပေါ်ထုံးလို့ရှိရင်အမှန်တရားကိုသိပြီးတော့လူတွေဟာတဏှာကလွတ်ကြတယ်ဆိုတာစာထဲမှာရေးထားတယ်မှတ်တမ်းတင်ထားရှိတယ်အဲ့ဒါအရာသူကသိနေတော့ဟာဗုဒ္ဓဆိုတဲ့ပုဂ္ဂိုလ်ပေါ်လာပြီဆိုဝန္တာလုံးအချင်းတို့မင်းပြောလိုက်တာတေချာလားဗုဒ္ဓဆိုပုဂ္ဂိုလ်တေချာပါလေတေချာလားနဲ့ထပ်မေးပြီးတော့သူကဝန္တာပိတိတွေတားဖြစ်ပြီးတော့ ไอ้บุรุษสรพวกนี้ก็ตึกตุ่ยขึ้นเลยสุบิรยะเตจีอ่ะฉะเฉ่แม้ขี้ถั่วตะเพียงๆเนี่ยขี้ถั่วตั้วไล่เลยยัสสะพะยาตะรินทั้งเนี่ยตาวธิမျိုးยောက်ตั้วแล้วยောက်ตั้วได้คําตูยောက်แต่เฉยมาพะยาก็เปยตัตติจามาเตียฮ้อนี่ได้เฉยยောက်ตั้ว တရားဟောတော့တရားဟောနေတဲ့အချိန်ရောက်တော့တရားအဆုံးမှာ
พระนี่ก็ดูวินทวารเลยวินทวารไปแม้ลูกตัวพระโหดันดอจิอยู่นั่นจิล่ะพระโหโกกวยตัวไม่เข้าโกกวยตัวไม่ได้ด้วยจ้ะตัวก็รายงานอย่างนี้สรุปอยู่ที่การว่าไม่ผิดที่ใดไม่นอกเสร็จไปแล้วตัวเสร็จแล้วก็บาจันด้วยไล่ตรงนี้เองบูรณะบูรณะลูกเปล่าเลยอยู่อย่างนั้นไม่ต้องทุจริต ถ้าพี่แม่แต่แกบอกว่าเสียสวยงามมีกงมีเล็บมีไหมงามมีกงมีตุ๊กเชียพี่เลยไหมบอกว่าข้อมูลงานสัมผัสไม่สวยตุ้มมีกงอ่ะนู่นเนี่ยมีมาหมดใส่กูไม่มีกงเล็บพวกกูตุ้มใส่กูเลยใส่กูพี่ร้านเนี่ยเดี๋ยวใจเนี่ยมีสอบยากันนู่นนี่พี่เลยตุ้งก็ใส่แท้ก็มีเลยมีกง สิ่งที่ก็มีเลยมีคงตัวเลี้ยบชัดเจนสุดอะไรเดี๋ยวพระราชาเรียกพวกกูฮะที่แกบอกว่าอีเช่นสิ่งนั้นสิ่งกูเลยเดี๋ยวมีคงเลี้ยบพวกก็พาเลนุสเลยคิดที่ตัวไม่โดนนัดที่วิจารณ์พอเปลือมไม่สวยมิวเนี่ยอบอุ่นเดี๋ยวมาเราถ่ายทะเลถ้าได้คุณเปลือมมิวไม่สวยมิวฮะอบอุ่นเดี๋ยวมาเราได้เด็กพวกกูเลย สิ่งที่เขาดูอีกแล้วกิริโตไม่โดนเทวิตาโมเปลือมไม่สวยมิวก็รับปองเต็นได้ทะเลสั้นได้ทะเลกิริโตไปโยกไปโยงสิตาโมเปลือมลูกมิวจูซ่าอัตุเต็นทะเลเกิดระดับนั้นเอง แล้วก็มาอาญาตาดีเดียมาเป็นอาญาตาอาการสูงเนี่ยสิเทมาที่มีคนรีบกูตุสิเทอันนี้มีอะไรเด้อตัวมีอะไรท่านเนี่ยสิเทก็ดูอะไรท่านเนี่ยเดี๋ยวนี้อ้าวว่าอย่างนี้สบายตัวมีคนดันบีรับใช้อะไรเด้อตะคุบีตะคุบดันใช้อะไรเด้อเอ้อฮิริตัวดันใช้ปนละเช่นจะเอาไหม เราเนี่ยสอบยาพี่เลยเด็กอพี่ก็ไม่สวยสิกูชาบุยดูด้วยไม่สวยสิสวาเลสวาโกอุดีบีรับพี่มาบ่เนาะเอริมาเนี่ยสอบยาพี่เด็กพี่ลีเดียเพราะฉะนั้นปาลีสกันเนี่ยมาตัดเชียปาลีบาดาสุร holy language พยายามเขาเกเรปัญญาสกับเสด็จด้วยจ้าอันนี้ดาราเทวีที่จ้าเลยเจนเลยอันนี้ดาราพี่เลยเอริบาดาสกันเนี่ยเนี่ยสอบยาไม่สวยสิเปลือบุกุมิโยกุเปลือบไม่สวยมิวฮะมาบังเดินได้ท่าเลยมาบังเดินได้เนี่ยไม่สวยมิวสวาเปลือเลยเปลือบุกุมิวเลยหรือสว เนี่ยสอบยาอะไรเป็นกองผีเรียกครับฮิรินทรันดังวิสิกุสัมมานาฮิรินทรันดังสาโลวะมหาธาโลวะมาเมษตัดเด็กปุกฮิริสุเรเสด็จยาโกจอลวัตวาร์เด็กปุกสุลุระเสมาสีเด็กปุกุรุสุลุเรนะแล้วก็มาลุยเยเรสุเรปุกุเรเสมาสีจ้า เสียไม่สิมาเก่าเนี่ยเลิกกูพียงเลวเย่เลยลูกชายเรามาเก่าเนี่ยเลิกมาเก่าเนี่ยเลิกสุดละเสนาจีเลยลูกชายเรามาเลิกลูกเสด็จเลิกลูกชายเรามาเลิกลูกมาเสด็จเลิกนั่นมีอยู่สิเลยลูกชายเรามาเลิกลูกมาเสด็จเลิกกูไปพียงเลวเย่เลยปกุริอยู่ท่าเสียไม่เลยลูกชายเราบอกเนาะเสียไม่เลยมาเก่ามึงก็อุดมสุดละโคจรโคเวลูกชาย ถ้าว่าไปสั่นนักกรรมดาลูกคอเลยช่วยไปบินลูกจ้าพยายามเลี้ยงเจ้าตัวมียาแต่แกอันนี้คือเนี่ยเราดูบ่เนาะดูมียาสุขะดูเราลูกก้องตายไว้มามาเก่าเนี่ยเลิกกูเลิกเดี๋ยวสุดละยันเนี่ยพยายามได้บินเลิกเดี๋ยวปุ๊กว่าเช็คเกมเมอร์เดี๋ยวปุ๊กว่าสุดฮิรินทรันดังเสด็จยาลงวันไม่ใช่เด็กปุ๊กว่า วิสิกุสัมมานะตุสิเดมาเสด็จสิกุยมงคลเด็ดปุกุเสด็จสิฮะตุรกองนี่มาตาสิเดมาลุรกองมีเงินพากเงินมีกองพากเงิน
तादमी कौनी मादा शसई सुरा शिर तुम शसई गालम शिवरे शटे सुरा गो लोवा यो मौने बुकुरे तवा हम मदमी इटी भादा माना ऐलु प्याले या माले में शिफु ना लगा लुरिया प्याले नाले शिरले ना पंचे इंसान का प्याले रोगा ना गाने भी प्याले ने प्योने चारा ले रो प्याले ने बगुसा ठेके अम्याती ने रे के सारे खुरोबे तम्यू प्योने ता प्याले ने लो खोरा तवा हा मत्तमी पादा मान गागा में ये मिश्र से पालो तुगु तुगु याने प्याऊं टाइप बीरो प्योये रे गाहा में ये मिश्र से पे गाहा में लुवे लु प्याऊं नहीं बीरो प्योरे कोई आजाए ना अभी टेंचा कोई आजा टेंचा शिवारो में ये मिश्र वालो प्योरे गाहा में मैं ये तीसरा शिशु तंगे जे मालो प्योरे कोई आजाए टेंचा ऐरी पोगु म्यूरे तवा हम अदमी इडी पादा मान तवा हाँ अदमी गा हा मेलुवा मैं मिसु से बालो से मारो प्याले मीरो प्याये रे तू तशानी कमानी नाडी यंदा तने हैं तने बेरोमा लोग नहीं ने लोग डॉग मां लोग डे पकु मिसे दिया गो कुनी पी नहीं मैं मेरे लोग वहाँ क्यों मसाइ मैं कुनी नहीं ने कई सारी मां डॉग मां मैं कुनी हूँ ऐडी पकु यार कुनी नहीं ने पकु पे कई सारे पे ओ मैं कुनी हूँ नेतो मां मंडी इतना विषय न्यारे अकु म्यासा व्या होलाई डे मिसु सिकु शाबी सोरोशे ऐरी लो बोगु म्योहारे मिये मिसु महोपु मिसु से महोपु सा नेदो मामा इतिना उसेन्या ठीलु हातु बसा का ब्लाउ पे छोने ने ढांगालु महोपु लो दा मता गा मिसु महोपु लो दा मलाई डे नो लोका मा अशे मेरे लु अशे डे आगु यो मोने बोगु से मां सोरोशे गा मिये मिसु से बालु प्योये रे बोगु कोया माचारो अटिन छारे बोगु कुनी नैने अखुन येशी अदाने मकुनी वेने अप्योतते नीरे बोगु प्योतते भे अप्योतते दी तेंगालो वारातो मां सोरोशे अटिने एकाने नागाने एकाने लुआ सिदिरे लुटियाओ का इंद्वान ले रहे तंगे जी मैं मनी रूंगा मालूम ला ले गा ए मनी अच्छा था हैं चटे छह में चटा मती हूँ मनी अच्छा था योरा मजू या उली ए भी मनी रूंगा गा अच्छा था हैं चटा मैं मलावु का मैं हूँ म्योनी रा अरे अटेने एकाने लो प्योर अटेने एकान मैं नेपचेंगा लाये कांडा कुआं कनी ला लाये ऐरा मेरे वसी परमा मेचुए लोकल दूरी में लिप सावे स्वाशिरे लिप सावे स्वा पसकली ने वे ऐखाने पसकली ने वे लोपीर देखा मैं लोपु नो लिप सावे स्वा नो कम्याली ने वे ब्योर ब्योर नो चाऊ ब्योर ने देखा जान लेम बाँ ऐ लो मेचुए म्यूरी गुरे ना मे तो नेतो मामा ठीलुहा गा में से महो फूसरा गो में ती लाई बार ठीलु चिन छीरे बो शम्मे रे बो गो पेरो मा में दुआ शम्मे भी सो रे आ दुआ प्याऊं नहीं नो माले तो ऐरी बो गो मियो गा में से लु पेरो मा मती मामा ताने रे पीरो म्या सब या सब छीरे कमा अन्ना अन्ना नुआया पिया वासा जो मेटे तू पाको पटी एको अबांधे ने वो मसूरोशी अम्येरा सकाचो
เสียบาสุรุษิตะกาปยาตะกาแก่ตู่ชูพี่รอตู่หลอกกุญญีราตู่หลอกเม้นบ่มาฉิกเคนนะเนาะเม้นโกกุญญีเจนนะสุเรป้องจาမျိုးฤบตู่หาตู่เตียงตาลินตู่บ่มากาวเนมิบาระดองกาวนี่เรสุพี่รอบาตะคูมาอเปาะตะตะเพ่ฤบาตะคูมาลงบ่ไปบู่เปาะตะตะ Yan Akarondam Badamana Brisananti Pandita Loka Luriha Pyota de Solution Malupe Pioni Daria Peroma di Malupe de Show of Pyojarali Pyo Ademu, Loka Demu, Lodi Tiniama Sadakama Parane Hiri Toma Parania Guevia Chanare Ta Hiri Toma Parajaro Tuha No cave chudole lepa pare, pocure, peroma malofu, no pechure, no garo conave, winnie on biore, we sani on biore, cha on biore, lepa babu. The gaging at the digipo, you may be messer to you, but no, me go song, could you? To get that down there, Kajaro. ตะแกเจนตะไถเนี่ยงาตองหลอชีมาซอแม้งาตองไปแล้วงาไถติไถสุไปหุบออกมาบ่ไปหุบบ่ไปหุบกาตองงาเลยสิไอ้ทีนี้วาช็อตโทรมาวาช็อตโทรมาอเป็ดเนี่ยปะอเป็ดเนี่ยแอคคันลงไล่ตาเอ้อหลออกุญญีตะคู่มาบ่ไปล่ะงา 50 ซะแท้มาတော့บลูปาโรซอ ยันนกริยานัตตังวะรีเตนจาจักกะลีตะคูอ่ะยันนกริยาเตญญิวะรีกูลุ่ถ่าเวเปียวเตยันนกริยานัตตังวะรีกูไม่ลุ่ถ่าเวเปียวเนซุลุราโกลุ่ไหนน่ะเวเปียวไม่ลุ่ไหนน่ะรีอโปไม่เปียวเนไปไหนไปไม่ไปไหนไม่ไปไหนไม่ลุ่ขึ้นเนี่ยไม่เปียวเนอเปียวตะตะไม่ลุ่เนลุซุลุเร ဘာကြောင့်လို့ဆိုရင်အခရွန်တံဘာသမန္တာအပြောတတ်တဲ့အလုံးမပါဘူးဆိုရင်လူတွေကဒီလူဟာအလကားလေးပါးကွာလို့ပြောခံရမှာပဲအဲ့ဒါလို့ပြောခံရမယ်တဲ့နာသောမိတ်တော်ယောသရာအပမတ်တော်ဗေဒသင်္ကေရန္ဒမေဝနုပတိတဲ့နော်သူဟာစင်စက်မပြတ် เซนเซ่แม่เปียดีเวทาติงกีอเป็ดกุนดาตุยพี่รออเป็ดกุนดาชาถัดเตปกุญโญหาดีโลปกุญโญไม่สวยบ่ฮู้ไอ้นี่ไม่สวยกูမျိုးกูไม่ป้องได้หมูอ๋อติปรมาเมฆงก็ผีไล่ตาเปียเนาะเวทาติงกีรันดะเมวะนุปติอเป็ดกุนดาตุยเดเบร่อมาอก้องเบกก็ไม่ตุยหู อเป็ดกุนดาชาเรเบร่อมาอก้องไม่มีมูไอ้เมษွေမျိုးเบร่อมามาป้องตีนนี่เด้ดาไอ้เมฆงเนี่ยอภิเษกนัมเบอร์1เมฆงเบลุเมษွေမျိုးกูมาป้องยามมาတော့ဆိုတော့ဒီလိုเมษွေမျိုးတွေมาป้องเนี่ยตริฐาเด้ဟောနောက်တစ်ခါဘယ်လိုเมษွေမျိုးကိုป้องยามมาလဲလို့ဆိုတော့ဒုတိယเมฆงเนี่ยอภิเษกจ้าတော့ ยัตตมิสเตติอุรติวะพุทโธตะวิมิตโตยอปริหิอภิสสังเมเนปองเตเนปุคคหาเมเนจี้เดဆိုလို့ရှိရင်သူကเมပေါ်မှာကိုသားသမီးလို့စိတ်ထားတယ်เมเนငယ်မဲ့ဆိုရင်မင်းရဲ့အမေမင်းအမေဖေးသဘောစိတ်ထားတယ် တကယ်ကိုဆွေရင်မျိုးရင်လို့အနစ်နာခံတယ်ယောပရိဟိအပိသောဘယ်သူကလာပြီးအပြစ်ပြောပြောလုံးဝလက်မခံဘယ်သူပြောလို့မှမကွယ်ဘူးခွန်နည်းနည်းလေးပြောရင်ပြောရင်ကွယ်တတ်တယ်လေနည်းနည်းလေးပြောတာနဲ့ကွယ်သွားစိတ်ချင်းစိတ်ဝမ်းကွယ်သွားအဲ့ဒါလို့သူများတွေကဝင်ပြီးတတ်ရှုလို့မရနိုင်တဲ့ပုဂ္ဂိုလ်မျိုးတဲ့
ကိုပေါ်မှာလုံးဝတစ္ဆာရှိတယ်မိတ်ဆွေမျိုးကိုသာနေပေါင်းသင်းဆက်ဆံမှာလို့ဒုတိယမိဂုံအနေနဲ့မြတ်စွာဘုရားဒီလိုဖြေလိုက်တယ်နောက်တစ်ခါဘာလို့တင်လဲဘယ်လိုလုံးလောက်ဘယ်လိုအရာမျိုးကိုကြိုးစားအားထုတ်အောင်မှာလဲလို့ဆိုတဲ့အခါမှာစိတ်ထဲကမေးတယ်မိဂုံကိုမြတ်စွာဘုရားဖြေတယ်ပါမောဇ္ဇကရဏံဌာနာ ပတ္တန္တဝေဟနံဒုက္ခလုံလဝီရိယနဲ့ကြိုးပမ်းအထုတ်လိုက်မယ်ဆိုရင်ခြေနှက်ဆရာကောင်းတဲ့အတိုင်းအတာတစ်ခုရရှိသွားတယ်လောကလူတွေဟာစံဝဲအောင်မှုဆိုရင်ကြီးတယ်မကြခင်ဆယ်တန်းစံဝဲတွေထွက်တယ်ကြိုးစားလိုက်ကြတာကလေးတွေကစားတဲ့ပန်းလိုက်ပမောဇ္ဇကရဏံကာရဏံပြောနေကြတာလေ ပြောလိုက်ကြတာမှာထွေးမစားနဲ့ဟင်မစားနဲ့ပြောကြဒီချောင်းလုံးနဲ့ဒီငါးလုံးဒီလေးလုံးနဲ့ပြောနေကြတာပေါ့နော်ဘယ်လောက်ပြောမယ်ဆိုတာစဉ်းစားကြည့်ပေါ့မိဘတွေကလည်းဘယ်လောက်ပြောမလဲကြိုးပမ်းအားထုတ်မှုဟာအဲ့ဒါလိုပါမောဇ္ဇကရဏံကာရဏံဌာနဝမ်းမြောက်မှုကိုဖြစ်ပေါ်စေတတ်တယ်လုံလဝိရိယလုံလဝိရိယရဲ့အကျိုးရရှိကြတယ်ပတ္တန္တာဝေဟနံဒုက္ခ တော်လိုက်တာတော်လိုက်တာနော်ဖေရလူတွေကလည်းချီးမွမ်းကြတယ်တော်လိုက်တာလို့ချီးမွမ်းခံရတာဒုက္ခပဲချမ်းသာစိတ်ချမ်းသာမှုကိုရရှိကြတယ်အဲ့ဒါကြိုးပမ်းအထုတ်ခြင်းကြောင့်တော်လိုက်တာလို့ချီးမွမ်းခံရတယ်ဖလာနိတန်သောဘာဝေတိကောင်းကျိုးချမ်းသာကိုလိုချင်လို့စံဝဲအောင်ရင်လို့ဆိုတဲ့အကျိုးစီးပွားဖြစ်ထွန်းခြင်းလို့ဆိုတဲ့အကျိုးတွေကို မျောလင်းပြီးတော့အလုတ်ကြိုးစားလုတ်ခဲ့တာတဲ့ဝဟန်တော်ပောရိတန်တဏံလုံလဝိရိယထုတ်ပြီးတော့ပောရိတန်ထုတာလုံလဝိရိယထုတ်ပြီးတော့ကြိုးပမ်းအထောက်အမဲ့အလုတ်တွေကိုချိုးချိုးဆားဆားလုတ်ခဲ့သည့်အတွက်ကြောင့်အလုံငန်းအောင်မြင်တဲ့အခါမှာပျော်မဆုံးဝမ်းသာမဆုံးဖြစ်ကြရတယ်ဆိုတဲ့အဲ့ဒီလိုကြိုးပမ်းအထောက်မြို့ကိုလုတ်ပါ အထုတ်ပြီးတော့ပျော်ရမယ့်အလုပ်ကိုလုပ်ပါလို့ဆိုလိုတယ်เนาะအထုတ်တိုင်းအပျော်နဲ့တွေးပါမဟုတ်ဘူးလေတချို့ကလုံးလုံးပြီးတော့ဒီကြိုးပမ်းအထုတ်မှုတချို့တွေကဥပမာမယ်ခိုးဖို့တ냐တိုက်ဖို့သူများပစ္စည်းယူဖို့မဟုတ်တာလုပ်ဖို့မွေးရစေဝသဲဖို့ဆိုတဲ့ကြိုးပမ်းအထုတ်မှုမျိုးတွေကြတော့ပတ္တန္တာဝဟနံမဟုတ်တော့မိသားရင်ချီးမွမ်းခံရမှာလည်းမဟုတ်ဘူးလေ နော်ဝမ်းမြောက်ဖို့ရတယ်တခုမှမဖြစ်ဘူးဆင်းရဲဒုက္ခရောက်ပြီလေဆင်းရဲဒုက္ခရောက်တဲ့အလုပ်တွေပဲအဲ့တော့ကြိုးပမ်းအထုတ်မှုတိုင်းဟာအကောင်းမဟုတ်ဘူးကောင်းတဲ့ကြိုးပမ်းအထုတ်မှုရှိတဲ့လူတွေကောင်မှတင့်တယ်မကောင်းတဲ့ကြိုးပမ်းအထုတ်မှုတွေကဒီအကျိုးသက်ရောက်လာပြီဆိုရင်စိတ်ဆင်းရဲရမှာနဲ့အဆုံးသတ်ပဲဒါကြောင့်မို့ကောင်းကျိုးချမ်းသာကိုဖြစ်စေနိုင်တဲ့ကြိုးပမ်း
ဒီဆိုတာမျိုးကျိုးပါအထုတ်ပါလို့ရသော်ပြတိတို့ဖြေတယ်နောက်တစ်ခုကတော့အရသာတွေမှာဘယ်အရသာအကောင်းဆုံးလဲဆိုတဲ့အခါမှာเนาะတင်းရင်းဒီကြိုက်တဲ့တွင်းရင်းဒီကြိုက်တဲ့လူကတွင်းရင်းဒီတို့ဖြေခြင်းဖြစ်မှာပေါ့เนาะအဲ့ဒါလို့မဟုတ်ဘူးအဲ့ဒီအရသာတွေကိုမေးတာမဟုတ်ဘူး ကိုင်းရတနာအကံရတာတွေထဲမှာတကယ်အရသာအကောင်းဆုံးရတာပါလေတွင်းဒီကလည်း၄၅၀လုံးစားပြီးမစားနိုင်တော့ဘူးเนาะမစားနိုင်တော့လုံးဝဤသွားတာမရှိတဲ့အရသာမျိုးဘယ်လိုအရသာတော့ဆိုပါဝိဝေကရတံဘိတ်တဝရတံဥပသမတ္တစာနေတရောဟောတိနိဗ္ဗာန်ဘောဓမ္မပိတိရတံပိဝံ အကောင်းဆုံးရတာဆိုတာဘယ်ဟာတော့လို့ဆိုတဲ့အခါမှာမြတ်စွာဘုရားဟောလမ်းညွှန်မှုပြုတဲ့အတိုင်းပဲလူတွေရဲ့ဝမ်းထဲမှာဝမ်းမသာနိုင်တာဘာရှိလို့လဲဆိုရင်ဒေါသဆိုတာရှိတယ်ဝမ်းမသာလောဘရှိရင်ဒေါသရှိနေမှာပဲဒေါသရှိနေရင်စိတ်ညစ်မှုစိတ်မချမ်းသာမှုတွေကလာမှာပဲအဲ့တော့ကိလေသာတွေရှိနေတယ်ဆိုရင်လူရဲ့ခန္ဓာကိုယ်ဟာပူလောင်နေတာပဲเนาะပူလောင်မှုတွေနဲ့လာတာပဲ ပူလောင်မှုတွေဟာခရိခေတ်မှာပိုးပို့ပြီးတော့များများလာတယ်ပူစရာတွေကပိုများကြတယ်
ပါဝိဝေကရတ္တံဘိတ်တဝါဆိုလစ်ထရီလိုက်မှာတယောက်ထဲနေပြီးတော့เนาะတယောက်ထဲနေပြီးတော့ငြိမ်းချမ်းတဲ့ယတာလေးအထောက်ရတယ်ငြိမ်းချမ်းတဲ့ယတာလေးကိုရတာအဲ့တော့တယောက်ထဲနေရတဲ့ဖြစ်ဘယ်သူနဲ့မှလည်းရံဖြစ်ဆရာမရှိတော့ เดี๋ยวแท้นี่ยาได้ยาดาบดุเนี่ยมายังไม่ผิดพี่တော့กุโลฉินเนี่ยเตยอลุนี้เนี่ยจินน่ะพี่တော့เตยเอาแท้มาไต่เสร็จใหญ่แท้สว่าเนี่ยยาดาวิเวกะรัตตาโลขอเลยโซลิทรีไลฟ์ป่ะวิเวกะรัตตาตะอูเรเนี่ยได้ผิดปอล่ะได้ยาดาเลตะคู่เดี๋ยวแท้นี่โลจောက်เตยโลตะเสจောက်โลอภอขอราโลดาမျိုးละสิดาป่ะเนาะ จောက်တတ်တဲ့လူကတော့တမျိုးပေါ့တကယ်ကတော့အဲ့ဒီအဖော်နဲ့စိတ်ကောက်ရတာမရှိတော့ဘူးရသွားပြီနှစ်ယောက်ဆိုရင်ရံဖြစ်တယ်လေဗမာတွေနာမည်ကြီးတယ်နှစ်ယောက်ဆိုရင်တဲဘူးလို့ပြောကြတယ်မာကတော့ဗမာမဟုတ်ပါဘူးလေသူကကြာနေလူတွေလည်းနှစ်ယောက်ဆိုစကားများတာပဲเนาะကြာကြာနေမတဲ့ဘူးလေကြာကြာနေမတဲ့တဲ့ဖို့ အဲ့ဒီမှာပဝိဝေကရတ္တလှလလက်တယောက်ထဲနေရပြီဆိုတဲ့အရသာဟာကိုလေးလာမဲ့စာပေလေးလာမဲ့သို့မဟုတ်တရားနှလုံးသွင်းနေမဲ့ဆိုအဲ့ဒီအရသာဟာတော့မတန်ကောင်းတဲ့အဲ့ဒီအရသာရဲ့ရတ္တံဥပတမတ္တစာကိလေသာတွေငြိမ့်သွားတယ်လိုချင်စိတ်တွေမရှိတော့ဘူးမုန်းဒီစိတ်တွေမရှိတော့ဘူးပူလောင်စိတ်တွေတခုမှမရှိဘူးစိတ်နှလုံးအေးချမ်းသွားတယ် အဲ့ဒီအေးချမ်းသွားတဲ့အရာသာအဲ့ဒီအရာသာတွေးလိုက်တဲ့အခါနေတရောဟောတိနေပါပေါ်ဘရောမပူလောင်တာလည်းမရှိဘူးမကောင်းတဲ့အောက်တန်းကြတဲ့အနေထားတွေလည်းမရှိဘူးမရှိဘူးဆိုတော့ဓမ္မပီတိရတံလောကုတ္တရာတရားလို့ဆိုရဲမတရားဖို့တရားနေပါဆိုရဲနေပါကိုအာယုံပြုပြီးတော့နေရတဲ့ချမ်းသာဟာဓမ္မပီတိရတံ တရားဆိုရဲပီတိနဲ့နေထိုင်ရတဲ့အရာသာဟာအကောင်းဆုံးအရာသာပါတဲ့အဲ့ဒီအရာသာတမန်ပုဂ္ဂိုလ်တွေမြတ်ဒါတော့ယသိကြီးကပို့နားတယ်အရာထဲကလူတွေကဒါနားလဲမှာမဟုတ်ဘူးဘာလို့လို့ဆိုပြင်းစရာကြီးလို့ထင်တာဟုတ်တယောက်ထဲနေပြင်းစရာကြီးကြောက်စရာကြီးလို့ဒီလိုတွေးမှာဟုတ်တကယ်ကတော့ဓမ္မအနိတ္တရာကိုသိပြီးတော့တယောက်ထဲရဲ့အရာသာသိတဲ့ပုဂ္ဂိုလ်ဟာ ဒီတယောက်တည်းရဲ့အရာသာပို့ပြီးတော့ကောင်းတယ်ဆိုတာသိပေါ့နော်ဓမ္မပီတိရတံပြီဝင်နိဗ္ဗာန်ဆိုတဲ့တရားကိလေသာတွေကိုဖယ်ရှားပြစ်နိုင်တဲ့မတရားဖို့တရားအာယုံပြုရတဲ့နိဗ္ဗာန်ဆိုတဲ့ဒီတရားကိုရရှိသွားပြီဆိုလို့ရှိရင်အဲ့ဒီနိဗ္ဗာန်နဲ့ဆုံတွေ့ပြီးတော့အာယုံပြုပြီးနေရတဲ့အရာသာဟာလောကမှာဘယ်အရာသာနဲ့မှတူမတူတဲ့ အကောင်းဆုံးအရာသာဖြစ်ပါတယ်လို့အဲ့တော့မြတ်စွာဘုရားဆိုတာဖျားပွင့်တာဟာအဲ့ဒီအရာသာကိုပေးဖို့ပွင့်တာပဲသို့သောအခြေခံအဖြစ်ခုနမိကောင်းဆွေကောင်းဆိုတာတွေအခြေခံအသည့်ဆိုတာတွေကိုရှင်တရားနဲ့ပတ်သက်ပြီးတော့ဟောတာပြောတာပြောရအောက်ခြေခံနေစာဟောမြတ်စွာဘုရားရဲ့နောက်ဆုံးအဆင့်ကဘာလို့ဆိုကိုယ်စိတ်ထဲမှာယဉ်ထဲမှာရှိနေတဲ့လောဘတွေကုန်မှုယဉ်ထဲမှာရှိတဲ့ဒေါသတွေကုန်မှု ရှင်နဲ့မှရှိတဲ့အိတ်တာတွေမစ္စရိယတွေကုန်မှုဒီလိုဆိုလို့အဲ့ဒီအာဟုသူတရားတွေကုံအောင်လုံးနိုင်တဲ့ဒီစနစ်ကိုဝိပဿနာကျင့်စဉ်နဲ့ကျင့်ကြံကြိုးကိုအားထုတ်ပြီးတော့နိဗ္ဗာန်ကိုတွေ့ဆုံပြီးတဏှာဝရှင်ကလွတ်ခင်းတဲ့ချမ်းသာမျိုးဟာအကောင်းဆုံးဒီအရာသာဟာအကောင်းဆုံးအရာသာဖြစ်တယ်လို့ဖြေလိုက်တဲ့အခါမှာတရားကျင့်တဲ့ယသိကြီးဖြစ်တော့ မြတ်စွာဘုရားရဲ့ဒီအဖြေကိုသူကလုံးဝကျင့်တတ်ပြီ။ရသေးဘုရားဆုံးလို့ပြီးတော့မြတ်စွာဘုရားရဲ့တပည့်ခံပြီးတရားဓမ္မကျင့်ကြံကြိုးကိုအားထုတ်လိုက်တာ။သူကိုယ်တိုင်ကယဟန္တာကြီးဖြစ်သွားတယ်လို့ဒီတုတ်တံမှာဒီလိုဆိုထားတယ်ပေါ့နော်။အဲ့တော့ဒီတုတ်တံမှာမေကွန်၄ချက်ကိုဖြေထားတာ။မေကွန်၄ချက်မေးခဲ့တယ်။ဘယ်လိုမိတ်ဆွေမျိုးကိုမပေါင်းသင့်ရတာလဲ။ဘယ်လိုမိတ်ဆွေမျိုးကိုမှပ
ยาดาริเดเมเบยาดาอกองซงเลยสรแล้วตามาปกุริก็ผีจิมผีมาบ่ทีเพียงยาดาริผีกองเฉยเลยมั้ยตลอดเตยอนุมาตีถ่าเลยญัสวะพยาผีเลยอผีก็รอโลกหลูริผีเลยอผีเนี่ยไม่ดูกูบ่ไอ้นี่ไม่ดูได้อผีกูยามาหลูริอ่ะซวยใส่หากองซงมานี่หลูริอ่ะบลาวเผยเปียวนี่นี่นอกซงเฉยมาบ่ดูมาไม่เปียวไหนอ๋อ နောက်ဆုံးအချိန်ပြောနိုင်တယ်လို့မရှိဘူး။ရောဂါရလာပြီ။နောက်ဆုံးအချိန်ရောက်လာပြီဆိုရင်လူတွေဟာအချိန်မကိုင်းမိလက်မကိုင်းမိဖြစ်တယ်။နော်။ဘဝဟာပြောနိုင်တဲ့အချိန်မဟုတ်တော့ဖြစ်သွား။ရသော်ဘုရားတရားတော်တွေကတော့နောက်ဆုံးအချိန်ထိအောင်ထာဝရပြောနိုင်တဲ့အပြုံမျိုးပြုံးမွေးသွားနိုင်တယ်။စိတ်ဓာတ်ကြံ့ခိုင်မှုအပြည့်ဝရတယ်လို့သူတို့ဆိုလို့တယ်။အေးဒါကြောင့် တရားချစ်ခင်သူတော်ရှင်ပြိဿမောင်တို့မိတ်ဆွေစိတ်ကိုရှာဖွေခြင်းလို့ဆိုရက်ဒီတုတ်တံမှာအဓိကအခြေခံစာဟောထားတာဒီနိုင်မှတ်သားထားကြပြီမိမိတို့နဲ့ပေါင်းသင်ဆက်ဆံမဲ့ပုဂ္ဂိုလ်တွေဟာအခုလိုမိတ်ဆွေစိတ်ဖြစ်ကြလားမိမိကိုယ်တိုင်ကရောအဲ့လိုမိတ်ဆွေစိတ်ဖြစ်ရလားဆိုတာတွေကိုတတိထားပြီးကိုယ်ပါလုံးတဲ့နယ်ဘယ်လိုရသမျိုးရမှာ ทุกฤดูเนี่ยนอกสงเสียทุกข์ฤกิ้งบิเหงิ้งบิรปูบังเกณฑ์เนี่ยอนิถาภิโยยอกสิมาแล้วสรติสิน้าเลยบิดีอศีมิ้วยอกโจษาอ้าทุ่งไหนญะบาสิกุงตะดีมิตรปวายะอ๋อตัตวะมะสวาเมตตามะสวาบียังกว่า ฉันตาจะบาสิฉันตาจะบาสิตัตวะมะสวาตัตวะมะสวาภียังกว่าภียังกว่าฉันตาจะบาสิฉันตาจะบาสิมิตรายีจังมิตรายีจังตุงกะเพียงตุงกะเพียงเนญจังจะบาสิเนญจังจะบาสิมิตรายีจัง ดงอภิญญ์ยินจันจะบาสิยินจันจะบาสิเตชิจัมมาเตชิจัมมาสิจันนาสิจันนาลุยาสันดะปิบาสิลุยาสันดะปิบาสิเตชิจัมมาเตชิจัมมาสิจันนาสิจันนาลุยาสันดะปิบาสิ ผลันตทุกขปิงกสะมิตรปุญญิฑุติงกมะมโนตระติตัพพิตัมปวายันตุทุกขณกะมิตรปุญญิฑุติงกมะสุปองปุอมิตรตะหุยอมอยู่ปะวินมวยลามินเนยอมญิเสยยงบ้องสงยะอะจิญจอกตัพพิตันจิเมอุตตโลนสงญาสวาตัตวะฤย มโนตระติเมียนๆผุเส้นเอจีลิ้นติเยเส้นปิติ้นสิ่งณโลดิหุโตเยไอญีอตวินไนทุกขเป็นอาสาสินทาวระเอเมจิตาตายาปวนลั้นฉันทาทุกขอดิหุโตกุมุตระจาบันโนติผลันตวันตะสวยมิวกมลูลิยะจีนุเวจงผู้ป่วยญากงติผิเวทุกขณกา 4 ออลีเดยอเสติญเปญปิติริหุโตยะนันโนติ Bawa yang dukong suamet wi cai lai wi ni ja ba si gong tadi.